ဟိုဘက် မိန်းကလေး ငါမမြင်ဘူးနော်၊ မင်းတို့ ဖင်ထောင်ကြကြလား။ ဟိုကောင်မ မကြားလား၊ မင်းဖင် အခုချိန်ထိ ထောင်တော့လား၊ ဟမ်။ ဖင်ထောင်တော့လား အခုချိန်ထိ။ ဆွဲ၊ မင်းလည်း ခရိုနီဆွဲ။ ဟိုကောင်မ ဘာလို့မကြားလဲ၊ မင်း ခဏခဏ ဟမ်။ ဘာလို့လဲယောင်၊ မင်းဆွဲ။ ဝဲခွဲ။ ဟုတ်ပြီကွာ။ ဟုတ်လားပဲ။ အေးတော့။ မချူတဘူးလားမင်း။ ဝလာ၊ ဝလာတာ၊ ဝလာတာ။ Inu, inu, vot. Na vot nu khat toh kilou e. Na vot nu khat toh kilou e, em yo.